ຄລິບໃໝ່ເດີ. ຄລິບເກົ່າກໍຄືຄວາມຈຳເປັນ ມັນຍາວແຮງ. ດຽວຊິພາມາຄລິບຕໍ່ໄປຂອງຄລິບກ່ອນໜ້ານີ້ເດີ. ໂອເຄ. ນີ້ຈະເປັນດິນ ຖ້າວ່າຢາກເບິ່ງຕ້ອງໄດ້ຕິດຕາມຫຼາຍໆເດີ. ນີ້ຍັງເປັນສວນຢູ່ ດຽວຊິພາໄປເບິ່ງວ່າມັນມີສວນຫຍັງແດ່. ດຽວຊິພາໄປເບິ່ງ ຕົວນີ້ທາງເຂົ້າສວນ. ໂອເຄ. ນີ້ຄືບັນຍາກາດບ້ານໆເຮົາເລີຍແຫຼະ ເປັນບ້ານສວນເລີຍ. ນີ້ ດຽວຊິພາໄປເບິ່ງບັນຍາກາດຮອບໆ. ໜອງປາຈະຢູ່ຝັ່ງນັ້ນເດ້ ໜອງປາຈະຢູ່ຝັ່ງນັ້ນ. ສວນກວ້າງຂະໜາດນະຄັບ ດູຄັບ. ບັນຍາກາດດີບໍ່? ບັນຍາກາດດີມາກນະຄັບ ທົ່ງນາ. ມັນເປັນສວນແບບດິນສວນ ແລ້ວກໍປູກ ແມ່ນ ຕົ້ນໄມ້ ປູກຫຍັງ. ຕົວນີ້ຈະເປັນອັນ ເຂົາເຈົ້າມາເຊົ່າປູກຜັກ ແລ້ວໄປຂາຍຢູ່ຕະຫຼາດ. ເຂົາເຈົ້າມາເຊົ່າ ເພາະວ່າເຮົາເຈົ້າຂອງດິນເອງ ບໍ່ມີຄົນເຮັດ ກໍເລີຍໄດ້ໃຫ້ເຂົາເຈົ້າມາເຊົ່າເອງ. ສຸດຍອດຄັບ. ດິນກວ້າງນະຄັບ ນີ້ເຂົາປູກຜັກ. ໂອ້ ອັນນີ້ກໍທຳມະດາເລີຍ. ດິນຂອງແມ່ ຂອງນ້າ ແລ້ວກໍຂອງນ້າຕໍ່ໄປເລີຍ ແບບ ຄືແບບພໍ່ຕາມີ ມີດິນເຍອະ ມີພີ່ນ້ອງຫຼາຍຄົນເນາະ ມີພີ່ນ້ອງຫຼາຍຄົນ ແບ່ງ ແບ່ງກັນເລີຍ ແລ້ວກໍອາໄສຢູ່ກັນຕິດກັນເລີຍ. ວ້າວ ນີ້ເຮືອນຫຼັງໃຫຍ່ຕົງນີ້ນະ ສວນຜັກ ດູດນ້ຳມາ. ນີ້ເຂົາປູກຜັກ ປູກກ້ວຍ ມີມະເຂືອ ມະເຂືອ ໝາກກ້ວຍ ຊະອົມ ຜັກຄະ ອັນນີ້ ຜັກຄະ ຊະອົມ ເຂົາປູກ ກຳລັງປູກນະຄັບ ກຳລັງ ບັກສີດາ ມີຄົບເລີຍເດ້ ບັກສີດາ ນີ້ ແລ້ວກໍໜໍ່ຂ່າ. ນີ້ ຕົວນີ້ຝັ່ງນີ້ຈະເປັນໜອງປາ ແຕ່ວ່າອັນ ຊ່ວງນີ້ມັນເປັນລະດູແລ້ງເດ້ ກໍເລີຍບໍ່ໄດ້ເອົານ້ຳເຂົ້າ. ອໍ ນີ້ໜອງປາ ຍາມແລ້ງມັນກໍແລ້ງ. ໂອ້ ໄດ້ປາ ປາທຸກຄົນ ປາຄໍ່ຫຼືເປົ່ານີ້? ໜ້າຈະໃຊ່ປາຄໍ່ນີ້ແຫຼະ. ດູຄັບບັນຍາກາດ ບັນຍາກາດດີແຮງແບບ ຝັ່ງນີ້ຈະເປັນຕາເວັນຕົກດິນ. ແມ່ນ. ບັນຍາກາດດີແຮງ. ດູຄັບ ຕາເວັນຕົກປູພຸ້ນນະ. ເຂົາກໍປູກຫຍັງນີ້ຫວາ? ຄົບເລີຍນະ. ອັນນີ້ເຂົາເຈົ້າຈະປູກຜັກນະ ເຂົາເຈົ້າຫາກັນມາເຊົ່າ ເຮົາກັບໄຮ່ລະ 200,000 ກີບນະ. ໂອ້ ຖືກເນາະ. ປະມານ 200-300 ນີ້ແຫຼະ. ສະແດງວ່ານ້າສາວຈະຢູ່ນີ້ບໍ່? ແມ່ນ. ໂອ້ ນີ້ມີ ຢູ່ບ້ານ ຢູ່ບ້ານ ບໍ່ໄດ້ຢູ່ຈອມມະນີ. ອັນນີ້ໝາກກ້ວຍ ສີດາ ຂ່າ ຊະອົມ ອັນ ອ້ອຍ ໝາກມ່ວງ ໝາກຂຽບ ໝາກຂຽບ ວ້າວ ຄືນ້ອຍນາ ນ້ອຍນາ. ນ້ອຍນາ ແລ້ວກະມະລະກໍ ມີຄົບເລີຍເດ້ ມະລະກໍນີ້ມີຄົບເລີຍ. ມີຫຍັງ? ບໍ່ໄດ້ຢູ່ຈອມມະນີ ບໍ່ໄດ້ຢູ່ຈອມມະນີ ຢູ່ບ້ານນາແຖ. ເຊົ່າເຄື່ອງຮ້ານໃດກໍມີເບິດ. ໝາກເຜັດ ມະເຂືອ ມະເຂືອ ແລ້ວກໍໝາກເຜັດເດີທຸກຄົນ. ໝາກພິກ ໝາກພິກ ພາສາໄທເອີ້ນໝາກພິກ. ອັນນີ້ເຜືອກ ກູເຮັດວຽກຢູ່ ເຜືອກ ນີ້ ນີ້ ນີ້ນະ ໝາກນັດ. ໝາກນັດ ແມ່ນບໍ່? ໝາກນັດ ແມ່ນ ໝາກນັດ. ນີ້ ຄັບ ອັນນີ້ຈະເປັນສວນຜັກ ສວນຜັກຄັບ. ແມ່ນ ນີ້ ຄົບບໍ່? ຄົບ ຄົບບໍ່? ຄົບເລີຍ. ດຽວຈະມີອີກຫຼາຍກວ່ານີ້ ມື້ໜ້າມາຖ່າຍໃໝ່ນະຄັບ ຖ້າມັນໃຫຍ່ຂຶ້ນມາແລ້ວກໍຊິລອງມາຖ່າຍເດີທຸກຄົນ. ແມ່ນ ໄດ້ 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 ມາຖ່າຍໄດ້. ໂອ້ ສວນສຸດຍອດໄປເລີຍຄັບທຸກຄົນ ເຂົາປູກນະ ຄຸ້ມຄ່າຈິງໆນະ ຄືວ່າຖ້າມັນໃຫຍ່ຂຶ້ນມາ. ອັນນີ້ຫຍັງນີ້ ຈະເອີ້ນຫຍັງ? ແຕ່ວ່າ ພາສາລາວເອີ້ນດອກແຄ ດອກແຄຂາວເດ້ ດອກແຄ. ເອົາດອກມັນໄປລວກ ແລ້ວກໍໄປກິນກັບ ແມ່ນ ນ້ຳພິກ ແລ້ວກໍຊຸບໄດ້ເລີຍ ຊຸບໄດ້. ແມ່ນ ນີ້ຄົບເລີຍເດ້ ເຄື່ອງແບບເຄື່ອງຄົວ ມະລະກໍ ຕົ້ນມະລະກໍ ແມ່ນ ເຍອະນະ ເຜືອກ ດູຄັບ ເຜືອກ ດອກແຄນີ້ ໝາກພິກ. ອັນນີ້ອັນ ພາສາລາວຫັ້ນເຂົາເຈົ້າເອີ້ນວ່າ ກະເພົາ. ບໍ່ແມ່ນຫຍັງເກາະ ບໍ່ແມ່ນກະເພົານະ ອີ່ຕູ່ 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 ຜັກອີ່ຕູ່. ບໍ່ຮູ້ວ່າພາສາໄທເຂົາເຈົ້າເອີ້ນຫຍັງ ພາສາລາວເຂົາເຈົ້າເອີ້ນອີ່ຕູ່. ນີ້ສີດາ ເຜືອກງາມແຮງເດີ ໃບບັກໃຫຍ່. ອັນນ້າເຂີຍນີ້ເຂົາເຈົ້າແບບຕື່ນເຊົ້າມາແລ້ວກໍຫົດແຕ່ເຊົ້າເລີຍ ຫົດນ້ຳ ເຫັນບໍ່? ວ້າວ ຈະເຫັນສາຍຢາງແຕ່ເຊົ້າເລີຍ. ສຸດຍອດນະ. ຢູ່ແບບທຳມະຊາດ ກິນແບບທຳມະຊາດ ບໍ່ຕ້ອງໄດ້ຊື້ຫຍັງເລີຍ ບໍ່ຕ້ອງຊື້. ອັນນີ້ຜັກນອກ ເຫັນບໍ່? ອໍ ພາສາໄທເຂົາເຈົ້າເອີ້ນຫຍັງ? ຜັກນອກ ຜັກນອກຄືກັນລະປະ. ນີ້ ໂອ້ ສົດໆ ສີດາ ເລີຍ ນີ້ ນີ້ສີດາ. ແມ່ນ ບໍ່ໄດ້ໃສ່ປຸ໋ຍເລີຍເດີ ຈະເຫັນເດ້ ອັນມູນສັດເນາະ ເຂົາຈະເອີ້ນຂີ້ງົວ ຢູ່ບ້ານເຮົາເອີ້ນຂີ້ງົວ. ຂີ້ງົວ. ນີ້ບັກພິກນີ້ ຄືພິກຂີ້ໜູເລີຍນີ້ ແຕ່ວ່າບໍ່ແມ່ນ. ເດ້ ເປັນບັກດົກໆ ເນີ້ຍ. ງາມເນາະ. ງາມ ມີແຕ່ຂີ້ງົວເບິດເລີຍນີ້ ບັກພິກນະ. ນີ້ ຖ່າຍເບິ່ງ ລັອກຄໍແລ້ວຕິລົດ. ໂອເຄ ອັນນີ້ບັກນີ້ ຂະໜຸນ. ຂະໜຸນ. ຕົ້ນຂະໜຸນ. ຕົ້ນຂະໜຸນຄັບ. ແລ້ວກະຢູ່ຟາກນັ້ນຈະເປັນໜອງປາເນາະ ດຽວໃຫ້ເບິ່ງເດີ ໜອງປາ ແລ້ວກະສວນໄຜ່ເດ ໃຫ້ເບິ່ງເລີຍ ໃຫ້ເບິ່ງເລີຍນີ້. ໂອເຄ. ນີ້ຈະເປັນໜອງປາ ແລ້ວກະໄຜ່ຈະອ້ອມໜອງປາເລີຍ ແລ້ວກະມີສວນກ້ວຍກະອ້ອມໜອງປາ. ໂອເຄ. ອັນນີ້ກຳລັງເຫັນເສົາຢູ່ນີ້ ກຳລັງອັນປູກຟັກຍາວ ເຫັນບໍ່? ບັກຖົ່ວ. ບັກຖົ່ວ. ບັກຖົ່ວຍາວ ຢູ່ໄທ ຟັກຍາວ. ຟັກຍາວບໍ່ວະ? ຟັກຍາວ ໃຊ່ ຟັກຍາວ. ບໍ່ຮູ້ຄືກັນເດີ ດຽວຈະພາໄປເບິ່ງຫຼາຍໆ ຫຼາຍໆ ມັນຫຼາຍແຮງນະ ແບບ ມື້ນີ້ຄືຊິບໍ່ທັນດອກ ຕ້ອງເປັນມື້ອື່ນ ແລ້ວກໍຫຼືວ່າອາທິດໜ້ານີ້ຕ້ອງໄດ້ມາອີກ. ແມ່ນໆ ຕ້ອງມາເອົາຄອນເທັນໃໝ່ນີ້ນະ. ນີ້ ແລ້ວເຫັນບໍ່ ຟາກນັ້ນເຂົາເຈົ້າກຳລັງປູກຜັກ ປູກຜັກໄປຂາຍຕະຫຼາດ. ດີໆເນາະ ໂອ້ ມີສວນກວ້າງ ຢາກໄດ້ຈັ່ງຊີ້ເດ້ເນາະ. ຖ້າຢາກໄດ້ນີ້ຕ້ອງໄດ້ມາເປັນເຂີຍລາວເດ້ ຕ້ອງໄດ້ມາເປັນເຂີຍລາວເດ້. ຂ້ອຍນີ້ມີດິນຫຼາຍຢູ່ ແຕ່ວ່າບໍ່ມີຄົນເຮັດ ຕ້ອງໄດ້ໃຫ້ເຂົາເຈົ້າເຊົ່າ ຫຼືວ່າຄັນເຂົາເຈົ້າຢາກເປັນເຂີຍລາວ ຕ້ອງໄດ້ມາເຮັດໄດ້ ຕ້ອງດຸໝັ່ນຂະຫຍັນ. ນີ້ກຳລັງ ນີ້ເຫັນບໍ່? ຄ່າ ມີຄົບເລີຍເດ້ ຄືແບບຄັນມາຢູ່ນຳຂ້ອຍນີ້ບໍ່ຕ້ອງຊື້ຫຍັງເລີຍ. ບໍ່ຕ້ອງຊື້ຫຍັງ ແບບທຳມະຊາດເລີຍ. ສຸດຍອດຄັບ. ແມ່ນ. ໃຜຢາກເຄີຍ ທຳມະຊາດເລີຍ ຢາກເປັນເຂີຍລາວ ຢາກເປັນເຂີຍລາວ ຕ້ອງດຸໝັ່ນຂະຫຍັນໄດ໋ ເຫັນບໍ່? ນີ້ໆໆ ນີ້ໆ ໄມ້ໄຜ່ ຕົ້ນໄຜ່ ເວລາຍາມຝົນມັນຈະຂຶ້ນໜໍ່. ດຽວຊິພາມາເບິ່ງສວນ ນີ້ກຳລັງຫົດຜັກເລີຍ. ໂອ້ ນີ້ສວນ. ອັນນີ້ເຂົາເຈົ້າເອີ້ນຫຍັງ? ຜັກຄາດນະ ທີ່ແບບກິນແລ້ວມັນແບບຍິບໆຢູ່ລີ້ນນະ. ສະອຸ່ນ ຜັກຄາດພາສາໄທເຂົາວ່າຈັ່ງໃດ? ກໍຜັກຄາດບໍ່? ນີ້ຜັກຄາດຫຼາຍແຮງ ສວນຜັກ ອັນນີ້ສວນຜັກ. ຄືຕອນແລງ ຊ່ວງແລງນີ້ແມ່ຄ້າເຂົາເຈົ້າຈະຕິດຕໍ່ມາວ່າ ຢາກໄດ້ຜັກອັນນີ້ເທົ່ານີ້ໂລ ເຮົາກໍຕັດໃຫ້ເຂົາເຈົ້າ ເຂົາເຈົ້າມາຊື້ເອົາຢູ່ສວນເລີຍ. ແຕ່ວ່າພາສາໄທບໍ່ຮູ້ວ່າຜັກຫຍັງທີ່ມັນເປັນດອກສີເຫຼືອງແນວນີ້ນະ. ຜັກຄາດ. ຜັກຄາດ ຢູ່ພາສາເຮົາເອີ້ນຜັກຄາດ. ແລ້ວກະມີຫອມບົ່ວ ຫອມບົ່ວ ແລ້ວກະມີອັນບົວລະພາ. ບົວລະພາ ແລ້ວກະເຂົາເຈົ້າ ພາສາລາວເຂົາເຈົ້າເອີ້ນອີ່ຫຍັງເກາະ ອັນ ຜັກອີ່ຫຍັງວະ ບໍ່ຈື່ເວີຍ. ພາສາໄທເອີ້ນແມງລັກບໍ່ວະ? ໜ້າຈະແມ່ນແມງລັກແຫຼະ ອີ່ຕູ່ຫັ້ນນະ ອີ່ຕູ່ໜ້າຈະແມ່ນແມງລັກ. ອັນນີ້ຫອມບົ່ວເດ້ ບັກກ້ວຍກຳລັງເປັນເລີຍ. ວ້າວ ນີ້ ຕົ້ນມັນຕົ້ນກໍມີ ສຸດຍອດຄັບ. ນີ້ ມັນຕົ້ນຈະຢູ່ແຈນັ້ນ ເປັນສວນບັກໃຫຍ່ເລີຍ ແຕ່ວ່າມັນ ມື້ນີ້ເອົາຄອນເທັນບໍ່ຄົບອີ່ຫຼີມາແທ້. ໂອເຄ. ສວນມັນກວ້າງແຮງ ແລ້ວມັນມີຫຼາຍຄົນແຮງ ແລ້ວກໍເອົາຄອນເທັນບໍ່ຄົບແຮງ. ແມ່ນ. ແຕ່ຊິພາເອົາບ່ອນໃກ້ໆເອົາຊະ. ນີ້ ວ້າວ ສົດໆເລີຍໄດ໋ ບໍ່ມີສານເຄມີຈັກຢ່າງເລີຍ. ນີ້ ອັນນີ້ກຳລັງແບບ ກຳລັງເຮັດ ຊະອົມ ຊະອົມ ແມ່ນບໍ່? ແມ່ນ ຊະອົມ ກຳລັງ ເຂົາເຈົ້າເອີ້ນວ່າເພາະພັນ ເພາະພັນເບ້ຍ ເພາະພັນ ເປັນເບ້ຍ ຊະອົມ ແມ່ນ ຊະອົມ ຫຼາຍແຮງ ຫຼາຍແຮງ. ຄັນຢາກເບິ່ງແລ້ວຕ້ອງຕິດຕາມເດີ ດຽວຊິພາໄປເບິ່ງຫຼາຍໆສິ່ງ ຫຼາຍໆຢ່າງ. ວ້າວ ແບບພວກເຈົ້າບໍ່ເຄີຍເຫັນແນ່ນອນເລີຍ ມີຢູ່ບ້ານຂ້ອຍຄົນດຽວເລີຍນີ້. ໃຫ້ເບິ່ງຕັ້ງແຕ່ ປູກຕັ້ງແຕ່ທາງເຂົ້າ ໂຄດໄກເລີຍ ສຸດສາຍຕາໂນ່ນນະຄັບ. ແມ່ນ ຕັ້ງແຕ່ທາງເຂົ້າຈົນຈຳບ້ານເລີຍ. ນີ້ ມີບ້ານນະ ຈົນຈຳບ້ານເລີຍ. ຈະເປັນບ້ານສວນເດີ ບ້ານສວນຂອງນ້າ ຂອງນ້ອງແມ່ ຂອງນ້ອງສາວຂອງແມ່. ສ່ວນແມ່ກໍຄືກຳລັງທຳຢູ່ ດຽວຈະພາໄປດູຄລິບໜ້ານະ. ໂອເຄ. ນີ້ ໝາກມ່ວງ ກິນໄດ້ເລີຍນີ້ ກຳລັງເປັນເລີຍ. ກຳລັງເປັນ ນີ້ ອໍ ໝາກມ່ວງກຳລັງເປັນໝາກນະຄັບ. ມີອ້ອຍ ມີຄົບທຸກຢ່າງເລີຍ. ມານີ້ແລ້ວຈົບຢູ່ນີ້ເລີຍ ແລ້ວກະແບບປອດສານພິດເລີຍ. ໂອເຄ. ສຸຂະພາບແຂງແຮງຢູ່ນີ້ນະ. ໂອເຄ. ນີ້ເຫັນບໍ່ ໝາກມ່ວງຫຼາຍແຮງ. ຊ່ວງນີ້ເປັນລະດູມະມ່ວງເນາະ. ໃຊ່. ໝາກມ່ວງ